এই আসামিটা এইপটে যাଉଛି বর্তমান জিতি হেলে মতে ইনকাউন্টার କରିବାକୁ ହେବ ଆଉ ଯେମିତି ହେଲେ ମୁଁ ତାକୁ ଇନକାଉଣ୍ଟର କରି ଛାଡ଼ିବିନି। हे भगवान जेल हाजतर झरका भांगी सिना मो फेरार है कि पळे आसिली हेले पुलिस टा मो पिछा छाडुने भाबिला बेलको मो मुंड भी किछि काम करूने। सुप्रीम कोर्ट रो राय अनुसार सरकार मते आजीवन सश्रम कारादंड रे दंडित करिसंती। हाउ केते दिन केते दिन सही जेल रो धरी कोठरी भितरे तिलो तिलो होई मरिबा अपेक्षा आज मु निजे निजको शेष कर देबी। हाँ मु आज निजे निजको शेष कर देबी। हे निखंचपण जंगल रे रसी लगाई आत्महत्या करी देबी। हाँ हाँ मु आत्महत्या करी मरी जेबी। पाटे जो आगे बढ़े तो इनकाउंट करने को बाध्य हेबी। नीचे उल्लाबे कोर्टू झरका भांगी जेते बेले खुनी आसामी चली आसीचु मते जिमिति हेले तोते अरेस्ट करबा को हेबो। अरे तुम्हें कहा मृत्युर भय देखाउच ऑफिसर मो होची गोटे जेल हाजत भांगी फेरार होइथिबा फेरार आसामी। आज नहले काली मते सरकार फांसी ऑर्डर दे पारंते। ऑफिसर मु आपन को हाथ जोड़ी अनुरोध करी कहूची आपण जेउ बाट दे आसीथिले सेई बाट दे पळे जानतु आउ मते टिके शांति रे मरिबा पाई दियंतु। नहीं आईन रो रक्षक जेते बेले मु आईन रो रक्षक मु केबे भी गद्दार करि परिबिनी। तेणु करी कोर्ट मते निष्पत्ति दैछि जिमिति हेले मु तोते अरेस्ट करबा को हेबो। ऑफिसर अरे तुम्हें को आईन कथा कहउछ ऑफिसर जे वंटा आजिर कली जुगिया रे बड़ बड़ नेता मंत्री मानकर हाथर खेलोने पलटि जाइछि तमर सेमिति आईनटा को मो घृणा करे। पुलिस बाबू जहा पाखरे टंका अछि से दिन दी पहर रे रक्तर होली खेलुचे हेले तमर ए अंध आईनटा ताकू साक्ष्य प्रमाण रो दही देई निर्दोष रे खलास करूती। निर्दोष रे खलास हाउ आम भली मध्यवित्त परिवार रो लोक माने हम रक्त शोषुथिबा मछावासी विरुद्ध रे स्वर उत्तोलन करे हमकु सारा जीवन पाई फांसी ऑर्डर हे जाउची। अरे तमरो सेमिति अंध आईनटाकू मो घृणा करे। नहीं मु विक्रम मर्दराज मु कौनसी दिन टंका गोटे नैनी नेबिनी आज पर्यंत मु सचोट ऑफिसर कहीं मु मोर वर्दी को इज्जत करे से मु तोते जेमिति हेले भी अरेस्ट करबा को हेबो। मु बुझुची मु मानुची पुलिस साहेब भारत संविधान को सम्मान देवाटा आम प्रत्येक भारतीय मानकर कर्तव्य। हेले पुलिस बाबू मु भी जड़े पाठुआ मनीषटाए चाकरी खंडे पाई
এই অফিস রু সেই অফিসটাକୁ ଦୌଡୁଥାଏ ମୋ ପାଖରେ କେହିଟା ଟଙ୍କା ଲାଞ୍ଚ ଦେବା ପାଇଁ ନଥିଲା ବୋଲି ମୁଁ ଚାକିରିଟିଏ କରିପାରିଲିନି ବାଧ୍ୟ ହୋଇ ଶେଷରେ ମୁଁ କୁସଙ୍ଗରେ ପଡ଼ି ମଦୁଆ ସାଜିଗଲି ମଦୁଆ ପୋଲିସ ବାବୁ ମଣିଷଟା ଜନ୍ମ କଲା ପରେ ମା ପେଟରୁ ସେ ଅପରାଧୀ ହୋଇକି ଏ ଧରା ପୃଷ୍ଠରେ ଜନ୍ମ ନେଇ ନଥାଏ ତାକୁ ଆଜିର ଏହି ସମାଜ ପରିସ୍ଥିତି ବାଧ୍ୟ କଲା ପରେ ସେ ମଣିଷରୁ ପାଲଟି ଯାଏ ଗୋଟାଏ ଅମଣିଷ ଆଜି କହିବି ନିଶ୍ଚୟ କହିବି ପୋଲିସ ବାବୁ ମୋ ଜୀବନ ଅତୀତର କାହାଣୀ ଆଉ ସେଇ କାହାଣୀ ଶୁଣିଲା ପରେ ଆପଣ ନିଶ୍ଚୟ କହିବେ ଏଠି ଗୋଟେ ଭଲ ମଣିଷର ଭୁଲ ଠିକଣା ହେଇଯାଇଛି ପୋଲିସ ବାବୁ କୁହନ୍ତୁ ଆପଣଙ୍କୁ ହାତ ଯୋଡ଼ି ଅନୁରୋଧ କରି କହୁଅଛି କେବଳ ଥରୁଟେ ମୋ ଜୀବନର ଅତୀତ କାହାଣୀଟିଏ ଶୁଣି ନିଅନ୍ତୁ ଗୋଟେ ଖୁଣି ଆସାମୀ ତା ଚରିତ୍ର ବାବଦେ କଣ କହିବ ନା ନା ମୋ ପାଖରେ ସମୟ ନାହିଁ ପୋଲିସ ବାବୁ ଆପଣଙ୍କୁ ହାତ ଯୋଡ଼ି ହଉଛି ପୋଲିସ ବାବୁ ମୁଁ ହଉଛି ଗୋଟେ ଜେଲ ଫେରନ୍ତା ଆସାମୀ ଆଜି ନହେଲେ କାଲି ମତେ ଫାଶୀ ଅର୍ଡର ହେଇଯାଇପାରେ ତା ପୂର୍ବରୁ ଥରୁଟେ ମୋ ଜୀବନର କାହାଣୀ ଶୁଣି ନିଅନ୍ତୁ ପୋଲିସ ବାବୁ ମୁଁ ଯେଉଁ କାହାଣୀ କହିବି ସେ କାହାଣୀରେ ଆପଣଙ୍କ ମଧ୍ୟ ସମ୍ପୂର୍ଣ୍ଣ ଭୂମିକା ଅଛି ମତେ ଥରୁଟେ ମୋ ଜୀବନ କାହାଣୀ କହିବା ପାଇଁ ସୁଯୋଗ ଦିଅନ୍ତୁ ପୋଲିସ ବାବୁ ମତେ ସୁଯୋଗ ଦିଅନ୍ତୁ ଖୁନି ଆସାମୀ ସେ କଣ ଚରିତ୍ର କଥା କହିବ ନା ନା ମୋ ପାଖରେ ସମୟ ନାହିଁ ତାହେଲେ ଠିକ ଅଛି କୁହନ୍ତୁ ତମର ସେ ଚରିତ୍ରଟା ପୋଲିସ ବାବୁ କୁହନ୍ତୁ ମୋର ବି ଗୋଟାଏ ମା ଥିଲେ ମୋର ବି ଗୋଟାଏ ବାପା ଥିଲେ ମୋ କୁନି ଭଉଣୀଟାଏ ଥିଲା ଆମ ଚାରି ପରିବାରର ତେଲ ଲୁଣ ସଂସାରଟା ବହୁତ ଖୁସିରେ ଚାଲିଥାଏ ହେଲେ ପୋଲିସ ବାବୁ ହଠାତ୍ ଦିନ ମୋ ଭାଗ୍ୟ ଆକାଶର ଚନ୍ଦ୍ରମାରେ କଳା ବାଦଲଟା ଢାଙ୍କି ଦେଲା ମୋ ମା ଓ ମୋ ବାପା ଗୋଟାଏ ଅଜଣା ରୋଗରେ ପଡ଼ି ଆମ ଦି ଭାଇ ଭଉଣୀକୁ ପର କରିଦେଇ ବାରିରୁ ବାରିକୁ ପୋଲିସ ବାବୁ ସେଦିନ ବି ମୁଁ ହାରି ନଥିଲି ମୋ କାନ୍ଧଟାକୁ ମଜବୁତ କରି ମୋ ଭଉଣୀ ଅର୍ଚ୍ଚନାଟାକୁ ମୁଁ ବହୁତ ଖୁସିରେ ରଖିଥିଲି ମୁଁ ମୁଲି ଲାଗି କୁଲି ମଜୁରୀ କରି ମୋ ଭଉଣୀ ଅର୍ଚ୍ଚନାଟାକୁ ବହୁତ ଖୁସିରେ ରଖିଥାଏ ଯେତେବେଳେ ମୋ ଭଉଣୀର ଯୌବନ ବୟସ ହେଇଗଲା ସେତେବେଳେ ଏଇ ମାଣିକ୍ୟ ପାଟଣା ଜମିଦାର ସୁରେନ୍ଦ୍ର କେଶରୀଟା ମୋ ଭଉଣୀ ଅର୍ଚ୍ଚନାର ରୂପ ଯୌବନରେ ପ୍ରଲୋଭନ ହୋଇ ମୋ ଭଉଣୀଟାକୁ ମିଛି ମିଛିକା ଭଲ ପାଇ ବସିଲେ ହଉ ମୋ ଭଉଣୀକୁ ମିଛି ମିଛିକା ବାହା ହେବା ପାଇଁ କଥା ଦେଲେ ଆଉ ପରିଶେଷରେ ମୋ ଭଉଣୀଟାକୁ ଗୋଟାଏ ଅଛବ ଘରର ଝିଅ ଭାବି এই মানিক্য পাটনা জমিদার সুরেন্দ্র কেশরীটা ସବୁଦିନ ପାଇଁ ମୋ ଭଉଣୀ ଅର୍ଚ୍ଚନାଟାକୁ ଧୋକା ଦେଲେ ପୋଲିସ ବାବୁ କୁହନ୍ତୁ ମୋ ହାତରେ ହ୍ୟାଣ୍ଡକପ୍ ପକାଇ ଦିଅ ପୋଲିସ ବାବୁ ଆଉ ମତେ ନେଇ ଚାଲନ୍ତୁ ସେଇ ଜେଲ ହାଜତ ଭିତରକୁ ମୁଁ ସେଠି କହିବି ମୁଁ ନିଶ୍ଚୟ କହିବି ମୋ ଜୀବନର ସମସ୍ତ କାହାଣୀ ଆଉ ମୋ ଜୀବନର ସମସ୍ତ କାହାଣୀ ଶୁଣି ସାରିଲା ପରେ ଆପଣ କହିବେ ପୋଲିସ ବାବୁ
আরে সতরে এଠି গোটাଏ ଭଲ ମଣିଷର ଭୁଲ ଠିକଣା ହେଇଯାଇଛି। ଏଠି ଭଲ ମଣିଷର ଭୁଲ ଠିକଣା। দুঃখ খোঁজু খোঁজু মଣିষ তো এটি দুঃখর সাগরে সে ডুবি যায়। জীবনর স্বাদ চাখিবা করু নিদর কোড়রে সে কই দিয়ে। রকত কাঁদিকি রকত সুঝুরে মন পঞ্জুরিরে হৃদয় ঘুমুরে। পলকরে ভাঙি যায় পলকরে ভাঙি যায় সপন ভাবনা। ভাল মଣିষর